መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ እግል ዮም ምዕል ድሉይ ለህለ አክባር እግል ንቀድም እግልኩም ቱ። ናይ ዮም አክባር ለቀድም እግልኩም አሚነ ሀይሌ። ከሰልፍ ኩሉ አርእስ አክባር። መህረጃን ኤሪትርያ ዮም ዕል እብ ርኢስ ኢሳያስ አፈወርቂ ትከሰተ። ትልህያ ሴካፋ ዮም እት አስመረ አንበተ። እት ምዴርየት መንደፈራ አዝረአት ዮም ከረም ሰኒ ሀላ። እብ ሰበብ ካሽሚር እት ፍንጌ ህንድ ወፓኪስታን 11 ነፈር ቀተለው። ርኢስ ግብለት ኮርያ ለሀበዩ ረአይ ርኢስ ግብለት ኮርያ ነክረዩ። ሜርሐት ድወል ጀዛይር ምሒጥ ሰላም ሓለት ጀው እግል ልዳፍዖ ክምሰል ኢቀድሮ ትፋሀመው። ሓይሳም ሙተቅብለትነ ምን አርእስ አክባር፣ አዜ ተፋሲል ለአክባር። መህረጃን ኤሪትርያ 2019 ዓዳት ስሙድ እብ ስሙድ ሐንቴ ለትብል ስቅራት፣ ዮም 16 ኦገስት ምን ገጽ ፈጅር እብ ርኢስ ኢሳያስ አፈወርቂ እብ ረስሚ ትፋተሐ። እትላ እት ሐረት ኤክስፖ ለገብአት ዓደት፣ ውቁላም ሰብ ሰልጠት ሕኩመት ወጀብሀት እት ኤሪትርያ ለመርከዞም ዲፕሎማሲይን ወዐዙመት ለገብአት እግሎም ምን አቃሊም ለመጽአው እብ አላፍ ለልትዐለው ወጋሾታት ወመሻርከት ሓድራም ዐለው። እለ መናሰበት ስዕ ቆምያት ዐድና፣ እግል ርኢስ ኢሳያስ ወምስሉ ለመጽአው እብ ትልህያ ዓዳት ወሙሲቀት ለተሌት ከብተ ናይረት ወደው እሎም። ርኢስ ኢሳያስ ግረ እሊ፣ እግል ቃዐት እቅሊም፣ ዕፌ ምህዞ ወሰንዖት፣ ዕፌ አሽቃል፣ ዕፌ ፈርያት መአሰሳት ለለአደርስ ወለለትፋገዕ በራምጅ አጀኒት፣ ዕፌ ውዛራት ክምሰልሁመ፣ ዕፌ ዝበ አክትበት እት ለዓፈቱ ወክድ ሐብሬ ተሀየበዩ። እምበል እሊ፣ እት ዳስ እቅሊም ቅብለት በሐር ቀያሕ እግል ጋሻ ሕድርኖት ፍጡር ፉጥ ገብአት። እሊ አስክ ዮም 22 ኦገስት ለለአተላሌ መህረጃን ኤሪትርያ፣ አቅሊም ለእግሉ ተውብ ርዝቅ እግል ዕፌ ለትቀድም እቱ፣ ውርስ ዓዳት ወሰዋልፍ ለልትቀደም እቱ፣ ትልህያ ዓዳት ወሞሲቀት፣ አብያት ዓዳት፣ መንበረት ቆምያት ለሻርሕ ቀዋሺ፣ ጅግራ ፈን፣ ዕፌ ምህዞ ወሰንዖት፣ ዕፌ ጠሪብ ወቀሎት፣ አድጋማት ወቅሰስ በዲር፣ ዕፌ እተይ መአሰሳት ለለአደርስ ወለለትፋገዕ በራምጅ አጀኒት፣ ዕፌ ወዝቤ አክትበት ወብዕድ ጽበጥ ለከምክም እብ አግቡይ ቀደሞቱ ፍንቱይ ጋብእ ህለ። ኤሪትርያ ትትሐደረ ለህሌት ናይ ሰልፍ ትልህያ ኮንፌዴሬሽን ኩረት እግር ምግባይ ምፍጋር ጸሓይ አፍሪቅያ ሴካፋ ምን 15 ሰነት ወተሐት ለዐማሮም ዮም ጅምዐት ሐቆ አድህር ዲብ ስታድዮም አስመረ አንበተት። እተ ዓደት ውቁላም ሀይአት ሕኩመት ኤሪትርያ አሚን ዓም ሴካፋ ሚስተር ኒኮላስ ሙዘኘ ወመመቅርሓይት ሽቅል ሴካፋ ምን 15 ሰነት ወተሐት ሚስስ ፔትራ ኖቪስን እተ ክምሰልሁመ ሰብ ሰልጠት ወመፈወድየት ወጠን ወሙሽተርከት ድወል ሓድራም ዐለው። ዲበ አምዕል ፍንጌ ፈሪቅ ኬንያ ወሶማልያ ለገብአት ትልህያ መክሰቲ እብ ዐውተ ፈሪቅ ኬንያ 3 እብ 1 ተመት። ፈሪቅ ወጠን ኤሪትርያ ወብሩንዲ ዲበ ወደዋ ካልኣይት ትልህያ ህዬ ፈሪቅ ብሩንዲ 2 እብ 1 ተዐወተ። እለ 10 ድወል በለት ኤሪትርያ፣ ብሩንዲ፣ ኬንያ፣ ሱዳን፣ ሶማልያ፣ ዩጋንዳ፣ ሩዋንዳ፣ ግብለት ሱዳን፣ ኢትዮጵያ ወታንዛንያ ዲብ ክል ክልኤ ትልህያ ለወድያሁ ጅግረ እስክ 30 ኦገስት እግል ለአተላሌ ቱ። ሀደፍ ናይ እለ ትልህያ፣ አጅያል ርያድይን ሐዲስ ለፈሬ እተ አርደት እግል ትጥፋሕ ክምሰልቱ መመቅርሓቱ ለሐብሮ። ኤሪትርያ ሰነት 2010 ናይ ምን ተሐት 20 ሰነት ትልህያ ሴካፋ ሕድርት ክምሰል ዐለት ልትፋቀድ። ዮም ዓመት እብለ ሀላ መትመዳድ ሰኒ ለበ ዝላም ከረም እት ምዴርየት መንደፈራ ዝሩእ ለሀለ አዝረአት እት ሓለት ሰኔት ክምሰል ሀላ ሐረስቶት ሸርሐው። ህቶም እለ ሸርሐው፣ ሙዲር ምዴርየት መንደፈራ አሰይድ ህዝቅያስ ውህበት እብ መስኡሊን ሐርስ ወዓም እተ ክምሰልሁመ እተ ምዴርየት ለህለው ሰብ መቅደረት እንደ ተላ ሓለት አዝረአት እግል ልርአየ እተ ወደያ ጀውለት ቱ። ቀደም እለ ለወደዉ ዐቂብ ማይ ወትርበት አሽፈሮት ለከምክም ወራታት መዳላይ ወተአውርሐት ማዮ ወዩንዮ ለዘልመት ዝላም ማልሐተይ እንደ ሰዳ እት ወክዱ እግል ልትዘረእ ክምሰል ቀድረ፣ አስክ እለ ህዬ ተሀረሞ ክምሰል ባጽሐ ለልትሐመድ እተይ እግል ልትረከብ ምኑ ሰእየቶም ሸርሐው። እት ምዴርየት መንደፈራ እት 10,000 ሄክታር ለትዘረአ አካል ክምሰልሁመ፣ እብ አፍራድ ወእብ ክምኩም እት 400 ሄክታር ዝሩእ ለህለ ሕሩይ ዘርእ ሽርናይ እት ደረጀት ሰኔት ባጽሕ ክምሰል ህለ ለሐበረ መክተብ ሐርስ፣ እብ ጀህቱ እትሊ ወክድ እሊ እት 4000 ሄክታር ቅርጡጥ ልትዘረእ ክምሰል ህለ ወእግል ልምጸእ ለቀድር ባልዒን ስራይ ድሉይ ክምሰል ህለ ሸርሐ። ሙዲር ምዴርየት መንደፈራ ሰይድ ህዝቅያስ ውህበት እብ ጀህቱ፣ ሐረስቶት ሰነት እብ ግዲዳ ለወዳዋ ክድመት እንደ ሐመደ፣ ዜማ እተዮም እስክ ዳንዳ ባጽሕ መታብዓቶም ወጅህዶም እግል ለአተላሉ አትፋቀደ። እት ምዴርየት መንሱራ እዳረት ደዋይሕ ጉላ ትትሸቀል ህሌት ዲጋ ሸዐብ እብለ ወደዩ ፊራሮ ናይ ኬዋ 70 ምን ምእት ምን ሸቅላ ክምሰል ተማ እግለ ሸቅል መርሕ ለህላ እንጂነር ተክለሃይማኖት የዕብዮ ሸርሐ። እላ 300 መትር መትወቃል ለባ ዲጋ 150,000 መትር መክዓብ ማይ እግል ትጽበጥ ቅድረት በ። እሊ ገብእ ለህለ ሽቅል እግል ንዋይ ወአዳም ለከድም ዒን ማይ እግል አድመኖት ክምሰልቱ፣ መስኡል እዳራት ጉለ አሰይድ ምሕረተአብ ተስፋይ፣ ሸዐብ ለሽቅል እግል እትማም ወድዩ ለህለ ክድመት ሐመደ። ሙሽተርከት ህዬ ለዲጋ እግል ለህለ እሎም መሻክል ማይ ለልሰቴ እግል ልትባላሕ ሰበት ቱ፣ ለሽቅል እስክ ተምም ክሉ ምኖም ለልትጠለብ ክምሰል ወዱ አፍሀመው። መሕበር ወጠን ሸቃለ ኤረትርያ ፈርዕ አቅሊም ቅብለት በሐር ቀያሕ፣ እብ ለሐዲስ አግቡይ ተንዚም ለትሐረው ሐዳይስ መመቅርሐት መሕበር ሸቃለ ሸሪከት እስመንት፣ መአሰሰት ፕላስቲክ፣ እንታጅ ጬወት ፈናድቅ ደህላክ ወግርግስም፣ እት አዋጅ ቃኑን ዐመል ኤረትርያ፣ ሜርሒት አግቡይ ወጽብጠት ቅያደት ክምሰልሁመ፣ ዋጅብ ወሕቁቅ ለረከዘ ተእሂል ትነዘመ። እት ካቲመ ናይለ እት ዮም 13 ወ14 ኦገስት ለተሄበ ተእሂል፣ መስኡል መሕበር ሸቃላት ለአቅሊም አሰይድ ሀይለ ጴጥሮስ፣ ሸቃላት ዝያድ መፍርየት እግል ልግብኦ ትሉሉይ ተእሂል ክምሰል ልትነዘም፣ እለ ህዬ ክፋል ናዩ ክምሰል ቱ ሸርሐ። ሱኣል ሸቃላ ምነ እብ አውለውየት እንደ ገብአ ልሸቀቡ ለህላ ክምሰልቱ እንደ አሸረ፣ እብ ጅንስ ለተንከበ፣ ለኢትሳወ፣ ጭዉይ፣ ድፍዒት እግል ኢልህሌ፣ ምነ እብ እህትማም መታብዐት ለገብእ እቱ ክምሰልቱ ሸርሐ። እት አቅሊም ቅብለት በሐር ቀያሕ፣ 1416 ሸቃለ ለከምክም፣ 15 ከፈፍል መሓብር እንደ ተአሰሰያ፣ ሸቅያ ክምሰል ህለያ፣ እግለ ነዘሞት እግል አፍሒሖት ህዬ እት ምዴርየት ግንዳዕ፣ አርበዕ ፍርዓት መሓብር እሱሳት ክምሰል ህለያ፣ ለጅህድ ህዬ ትሉሉይ ክምሰልቱ እትለ መናሰበት ትሸርሐ። እት መዲነት ባረንቱ ፈሬዕ ወመታብዐት ነዳፈት ብዳዓት እት ፈሬዕ ተጃረት እብለ ወደያ መታብዐት እግል ልትዘቤ ድሉይ ለዐለ ወክዱ ለተመ ነብረ ወብዕድ ዐፍሽ ጸብጠ። እሊ ምን ዮም 22 እስክ 27 ዩልዮ፣ መታብዐት ናይለ ፈሬዕ ለጸበጠ ወክዱ ለሐልፈ ዐፍሽ ዝያድ 100,000 ናቅፈ ለልትዋገም እት ገብእ፣ እግል ልትነድ ፖሊስ፣ እዳረት ክምሰልሁመ ወካይል መካትብ ውዛራት ዓፍየት ወትጃረት ሓድራም ዐለው። እሊ ለነደ ዐፍሽ ዜት፣ ለትፈናተ አጅናስ ሳቡን፣ ሐሊብ፣ ሰልሰት፣ ቺኮላታ፣ ማስቲክ፣ ለቪቶ፣ ቀጠፍ ሻሂ፣ ዐሲር፣ ዐሲር ማንጉስ፣ ቤስካዊት ወቲንተ ከምክም። ናይ ዶሉ መስኡል ንዛም ወቃኑን መዲነት ባረንቱ አሰይድ ተስፋዝጊ ብርሃኔ እት ለህበያ ሐብሬ፣ ወክዱ ለሐልፈ ነበሪት ወስተይ እት ዓፍየት አዳም ወድዋር መደረት ዐባይ ሰበት ለአጀሬ፣ መአሰሳት ዓፍየት መደጋግ እግል ልውደያ፣ ዘባይን ዶል ልዛበው ወክዱ እግል ልርአው እንደ አትፋቀደ፣ ወክዱ ለሐልፈ ዐፍሽ እት ለአዘበ ለትረከበ እስክ ነሲእ ወአትሓደጎት ርኩሰት ለበጽሕ ጀዛ ክምሰል ልትፈረድ እቱ ሸርሐ። እት ምዴርየት ግንዳዕ እዳረት ደዋይሕ ማይ ሐበር፣ ለዓይተን ወጋሕቴላይት ዐቂብ ማይ ወትርበት ሸትል አትክል፣ አትሳናይ ጸረጊት ወነዳፈት ድዋር ለረከዘ ወራታት ኬዋ ልሰርገል ህላ። እብ አሳስለ ፈግረ በርናምጅ እት እዳረት ደዋይሕ ማይ ሐበር ወለዓይተን፣ እብ ሰዳየት ስካን ወቅዋት ድፋዕ ዝያድ 22,000 ሸትለት ክምሰል ሸተለ ተአመረ። ስካን ጋሕቴላይ እብ ጀህቶም፣ እብ አላት እንደ ተለው፣ እት ገበይ ጋሕቴላይ ሽዕብ ማይ ውዑይ ለተአተ ገበይ ክምሰል አስነው፣ ሐዋድስ ሰብ ለዐለ ዓጩይ ሴሰማን ክምሰል ወርከው ወኪል ኤሪና ሐበረ። እበ ደንከር ምን 8 ዩልዮ እንደ አንበተ፣ እት አርበዕ ንቃጥ እንደ ትወዘዐው፣ እግል ዎሮት ወሬሕ እት ፊራር ዐማር ፍሩራም ለዐለው ደረሰ ምዴርየት ማይ ምኔ፣ ስያብ 1000 ሸትል ሸትሎ እት ህለው፣ ዝያድ 13,000 ምትር አሽረዓት ወ553 ምትር አክረት ክምሰል ሸቀው ምነ አካን ለበጽሐተነ ሐብሬ ተፍህም። ሓይሳም ሙተቅብለትና መታብዓትኩም ዲብ ነሐምድ፣ አዜ ምን አክባር ቀበት ዐድ ዲብ አክባር ካርጅ እግል ነዐዴኩም ቱ። ምን አክባር ካርጅ፣ ህንድ ወፓክስታን። ህንድ ወፓክስታን ዲበ ለትከሐደ እቅሊም ካሽሚር፣ ዲበ ሐልፈ 24 ሰዓት ፍንጌ ዴሽ ክልኤ ለደውለት እበ ገብአ መትባዳል ዘብጥ፣ ለበዝሖ ዐሳክር ለብእቶም ምን ልውሕዶ 11 ነፈር ክምሰል ቀተለው ቅያደት ዴሽ ፓክስታን ሐበረው። እብ አሳስለ ሐብሬ፣ ዴሽ ክልኤ ለደውለት ማለ 15 ኦገስት ዲበ ወደው መትባዳል ዘብጥ፣ ሐምስ ምን ዐሳክር ህንድ፣ ሰለስ ምን ዐሳክር ፓክስታን ወክልኦት ሰብ ደሐን ዲብ ልትቀተሎት ህለው፣ ዮም 16 ኦገስት ኦሮ ዐስከሪ ፓኪስታን ክምሰል ቀተለ ተአመረ። ምናተ፣ በዐል ንሳል ህንድ ዲብ ቅዋቱ ለጀሬት ከሳር እንሳንየት ክምሰል አለቡ እንዴ ሐበረ፣ ለፓኪስታን ለተህየበ ሸርሕ ነክረዩ። ህንድ መትሐሳር ናይለ ዲብ አቅሊም ካሽሚር ሱዱፍ ለሀለ መሻክል ስያሰት እግል ትበድል፣ ዲብ ድፍዓት ዴሽ ፓኪስታን ዘብጥ ሐቆ ፋትሐቱ ለደግሽ ክምሰል አንበተት ፓኪስታን ለተሐሜ። ምናተ፣ ፓኪስታን ዲብ አቅሊም ካሽሚር እትፋቅየት አብጠሮት ዘብጥ እግል ተሐሽም፣ ቀደም እለ ለወደየሁ ውፋቅ ክምሰል ከየደቱ ህንድ ሐበረት ከህሌት። ፍንጌ ዴሽ ህንድ ወፓኪስታን መትባዳል ዘብጥ ክምሰል ገብአ ልትሀደግ ለህለ፣ ህንድ አቅሊም ካሽሚር ለረክቡ ሐቅ እዳረት ኖስ ምን ደስቱርለ ዐድ እንደ ወርኬት ሐቆለ ሳደፈ መሻክል ዲፕሎማስየት ሐዲስ ቱ። እብለ ህዬ፣ ለሐደስ ለናይ ተእሪክ መትቃወመት ላተን ሜልከት አስለሐት ነወዊት ግዋረ ዐድ ድወል፣ ዲባ ኢለትሐዘ መሻክል ዐስከርየት እግል ኢልአትየን ክምሰል ቀድር ወመሐልሊን ስያሰት ለባካት ፈረቶም ሸርሕ ዐለው። ህቶም ህንድ ወፓኪስታን ዲብ ሰነት 1947 ምን ብሪጣንያ ሕርየተን ምን ረክበው ሐር፣ ምና ወደየሁ ሰለስ ሐርብ ለክልኤ እብ ሰበብ ቀድየት ካሽሚር ክምሰል ቀንጸ ተቃሪር ለሐብር። ርኢስ ግብለት ኩርያ ሙን ጃይ ኢን፣ ዐዱ ምስል ቅብለት ኩርያ ለሀላ ፈርግ እንዳ ጭበበት፣ እስክ 2045 ክልኤ ለኮርያ እግል ለአትሕዳ ለአመመ ጅህድ ዲፕሎማሲ እግል ለአተላልዩ ክምሰልቱ፣ ዲብ ዮም 15 ኦገስት ዲበ ሀበዩ ሙእተመር ሰሓፊ ገለድ በአ። ምናተ፣ ሕኩመት ቅብለት ኩርያ ዲበ አፍገረቱ ናይ በሊስ ሸርሕ ገለድ ርኢስ ሙን ጃይ ኢን እንዳ ነክራ፣ ምስል ግብለት ኩርያ እግል ልህደግ ምራድ ክምሰል አለቡ አፍሀመ። በዐል ንሳል ለጅነት ውሕደት ሰላም ናይ ቅብለት ኩርያ ዲበ ሀበዩ ሸርሕ ሰሓፊ፣ ዐዱ ክም አከደቱ፣ ግረ እላ ምስል ሀይአት ግብለት ኩርያ እግል ልህደግ ክምሰል ኢለሐዜ ወተርጀመት ክምሰል አለቡ አትአመረ። ውዛረት እትሓድ ክልኤ ኮርያ ናይ ግብለት ኩርያ ከእብ ጀህት ጀህተን ቅብለት ኩርያ እግል ውሕደት ሰላም ክልኤ ለኮርያ ምን ሀለዮት አስልሐት ነወዊ ወዐዳወት ሖር ላተ ሽብህ ጀዚረት ኮርያ እግል ትትአሰስ ለገብእ ጅህድ ዲፕሎማሲ ለተአይድ ምስዳር እግል ትትነሰእ ትትላከ ህለየ። ዲበ ሐልፈ ሳምን ዲበ አግዳም ማያ ለአንበተ ተድሪብ ሕበር ግብለት ኩርየ ወአምሪከ፣ ምን መዳሊት ወራር እንደ ፈንቴት ክምሰል ኢትርእዩ እንደ ሸርሐት ትሳቀቁ ለጸንሐት ቅብለት ኩርየ፣ መቃወመታ እግል ትሽረሕ ሐምስ ዶል ናይ መሳፈት ሐጪር ጀለበ ባሊስቲክ ሚሳይል ክምሰል ወዴት ልትአመር። ክም አተላላይ ዮም 16 ኦገስት ጽብሕ ምድርመ፣ ክልኦት ሚሳይል ዲብ ማያ ክምሰል ጀረበት ተአመረ። ግብለት ኩርያ ወጃፓን እብ ጀህተን እተ አፍገራያሁ ሸሬዕ ለጀርቤ እንደ ትቃወመያ እት አምነን ለከልቀ ፈርሀት ክምሰል አለቡ ሸርሐያ። ሜርሐት ድወል ጀዛይር ምሒጥ ሰላም መትበዳል ሓለት ጀው እግል ልዳፍዖ ወእድንያይት ሐፋነት እግል ትንቀስ ዲበ ትቀደመ ይማም እግል ለአተፍጎ ኢቀድረው። ለሜርሐት ዲብ ዮም 15 ኦገስት ዲብ ግብለታይ ክፋል ምሒጥ ሰላም ዲበ ህሌት ደውለት ቱቫሉ እተ ወደው ወዕለ ሖል ድወል እበ ኢልትከበተሃ ጀህት ለትቀደመ ይማም እግል ልንኮሩ እተ ተአቀድር እትፋቅየት ክምሰል ፈርመው ሸርሐ። ለ12 ሰዓት ለአተላላ ሜርሐት 18 ድወል ጀዛይር ምሒጥ ሰላም ለሻረከው እቱ ወዕለ፣ እብ አሳስ ቀዋኒንላ ወዕለ ናይ መንጠቀት ዐገል እንደ ገብአ፣ እግል ልሳደቅ እቱ ለትቀደመ ምስዳራት ክምሰል ኢሳደቀ እቱ ተሐበረ። ድወል ጀዛይር ምሒጥ ሰላም ዲብ ዘይድ ትመጽእ ለህሌት ሓለት መትመላእ አብሑር፣ ብቆት ጠቢዐት፣ ሓለት ጀው እኪት፣ ሐፋነት ድቅብት መሻክሉ ደረር እጅሩይ እተን ክምሰል ሀለ ተቃሪር ዲብ ለሐብሮ፣ መሳልሕ ሸነኮት ለይማም እግል ኢልሳደቅ እተ ምነ ኢቀድረ ለለአስፍ ክምሰልቱ ለባካት ምን ቅሩብ ለደሉ መሐልሊን ለአፍህመው። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።